แต่ในสตองนี่ว่ามาตลาดกูเต้นเต้ายายาเอาจูซ่านี่แหละเชลเลนเดวันทีนี้มารอดิเชลเลนกูปลุซ่ามาแล้วสุราเปียวเปียชิมาเร่แม่ไหนเปียวยาเมสวยเนาะตลาดกูเต้นเต้ายายาเมลูเปียวไล่ตาเนี่ยตัวโชว์ลูเด็กเลยเปียวนี่แหละลูเทนายบาเร่แต่แบบแม่ฉันเอาตัวตากะเปียวไล่ยาวเนี่ยพี่ลาแม่ตาแกตัวมาหอบกูไอ้ราเจ้าดิเชลเลนกูมาซาเขมาฉันเอายินโซเล่าดากะเวงเนี่ยประมาณนั้นน้องกูตัวจีระตลาดกูเต้นเต้ายายาชินเนี่ยสวยแต่แยกกูเมียเสเต้เล่าเวงชีพูรู้ไหมไอ้ดีดอฉันเอากูเปลี่ยนไม่ไล่เด้ดีเซเต้งกูไปกันนี่ยามาเลยไอ้ดีเมกูยังเพียกูฉันเอาตะคูชิ้นสีแควจีไล่เด้และชีฉันเอามา One Star Digital Marketing Agency ရှိတယ်။ Content Creation အပိုင်းရှိတယ်။ Facebook YouTube TikTok Monetization အပိုင်းရှိတယ်။ Product ထောက်ထားတဲ့ brand အပိုင်းလည်းရှိတယ်။ပြီးတော့နောက်ထပ် project အသစ်တွေလည်းရှိနေတယ်။အဲ့ဒီအကုန်လုံးကိုတကူချင်းစီ target ချလိုက်တော့ One Star Digital Marketing Agency ကနေတလကိုဒေါ်လာ3000ရကိုရမယ်။ Content Creation နဲ့ Monetization ကနေတလကိုဒေါ်လာ2500ရကိုရမယ်။ပြီးတော့ Product Brand ကနေလည်းတလကိုဒေါ်လာ1000ရကိုရမယ်။တခြားတော့ Project ကနေလည်းတလကိုဒေါ်လာ1000ရကိုရမယ်။တကယ်လက်တွေ့မှာတချို့ပိုင်းတွေကထင်ထားတာထက်ပိုကောင်းနိုင်တယ်။ဒါမှမဟုတ်တချို့ပိုင်းတွေကလုံးဝမဖြစ်နိုင်တာလည်းဖြစ်နိုင်တယ်။ဘာလို့လဲဆိုတော့တလကို300ရချင်ပြီးဘယ်ကနေဘလောက်ရအောင်လုပ်မလဲဆိုတာမသိရင်အဲ့ဒါကရီမန်းချက်တော့မဟုတ်ဘူးစန်တာပဲဖြစ်နေမယ်ကျွန်တော်တော့တာဂက်တစ်ခုချင်းစီကိုတီးထားမှနေ့တိုင်းဘာကိုဦးစားပေးလုပ်ရမလဲဘယ်အလုပ်ကိုချိန်ပိုပေးရမလဲဘယ်ဘိုင်းမှာလိုသေးလဲဆိုတာရှင်းလင်းနေနဲ့သိနိုင်မယ်အဲ့ဒါကြောင့်ဒီနေ့ကတော့ကျွန်တော်ရဲ့တာဂက်ကိုချလိုက်ပါပြီမနေ့ဖန်ကစပြီးဒီတာဂက်တွေကိုတကယ်အကောင့်ထဲပေါ်တော့မယ်တလားပြီးတဲ့ချိန်မှာဒီတာဂက်ကတကယ်ဖြစ်လာမလားမဖြစ်ဘူးလားဆိုတာအတူတူစောင့်ကြည့်ကြရအောင်ပါကျွန်တော်တော့ထဲမြောင်ပါနောက်ဗီဒီယိုတွေမှာပြင်ပြီးတော့တွေ့ချပါမယ်